ເຮັດດຽວນີ້ລະມາ ຊັກດຽວນີ້ລະມາ. ບໍ່ ມາ ມາແລ້ວ ມາແລ້ວ ພໍ່ສ່ຽວ. ເອີ ນັ້ນ ມາ ມາແລ້ວ ມາ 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 ມາ. ໃຫ້ຂ້ອຍຊັກໝ່ອງໃດລະ? ຮະ? ໃຫ້ຂ້ອຍຊັກໝ່ອງໃດ? ພຸ້ນແລ້ວ ໝ່ອງໜ້າຫ້ອງນ້ຳພຸ້ນຕິ. ບໍ່ຕ້ອງເຮີ້ຍ ເຮົາຊິຊັກເອງ ເຮົາຊິຊັກໃຫ້ມັນເອງ. ເປັນຕາຊັງແຮງອ້າຍກັບນ້ອງມັນນີ້ ກິນກໍບໍ່ຮູ້ຈັກເກັບຈັກມ້ຽນຈັກລ້າງໄວ້. ກູຈົ່ມກໍວ່າກູຈົ່ມ ກິນບໍ່ຮູ້ຈັກລ້າງຈັກເທື່ອ. ຈົ່ມອີ່ຫຍັງດຽວນີ້ແມ່? ຈົ່ມໃຫ້ໝູສູນັ້ນລະ. ກິນເຂົ້າກິນນ້ຳອີ່ຫຍັງກະປົງໄວ້ຊະຊາຍ ໝູຈະເກັບຖ້ວຍເກັບຊາມມາລ້າງ. ໂອ້ຍ ກະຊິທົນລ້າງພຸ້ນ ຂ້ອຍກະລ້າງ ເຈົ້າກະລ້າງແດ່ ຂໍປ່ຽນກັນແດ່. ມັນເປັນໜ້າທີ່ໃຜ? ເອີ ມັນກະໜ້າທີ່ຂ້ອຍແຫຼະ ຂ້ອຍພັກແດ່. ເຮີ້ຍ ບໍ່ຄືເຂົ້າຄືບໍ່ເຊົາກິນຫັ້ນນະ. ໂອ້ຍ ເຖົ້າ ວ່າ ມື້ນີ້ຂ້ອຍວ່າ ຊິຈ້າງແມ່ສ່ຽວມາຊັກໃຫ້ເດ້ມື້ນີ້. ມາຊັກອີ່ຫຍັງ? ຮະ? ຮະ? ຊັກໃຫ້ໃຜ? ຊັກໃຫ້ຂ້ອຍນັ້ນລະ. ຊັກໃຫ້ມຶງຈັ່ງໃດ? ກູກໍຢູ່ທັງຄົນນີ້ ກູກໍເຮັດໃຫ້ມຶງຊຸມື້ຊຸມື້ນີ້ ມຶງຍັງບໍ່ພໍໃຈອີກບໍ່? ອັນນ້ອຍໆໜຶ່ງ ກູຊິຈ້າງຜູ້ນັ້ນຜູ້ນີ້ມາຊັກ. ໂອ້ຍ ໂອ້ຍ ກຳເອົາກໍໄດ້ຕົວະ ຖ້າຊິຫາຈະຊັກຫຍັງນ້ອຍໆທໍ່ນີ້ໜຶ່ງ. ກໍຂ້ອຍຢາກຈ້າງໃຫ້ລາວມາຊັກໃຫ້. ຊິໄປຈ້າງເຂົາມາເສຍເງິນອີ່ຫຍັງ? ມາ ກູຊິຊັກໃຫ້ມຶງດຽວນີ້ກໍໄດ້ ມາ ມາ. ໂອ້ຍ ເຈົ້າກໍໄດ້ເນາະ ຈັກຊິໂພດຫຼາຍເທາະ. ຊິໂພດອີ່ຫຍັງ? ພາສາຂອງນ້ອຍໆສ່ຳນີ້ ຊິໃຫ້ເຂົາຊັກເຮັດຫຍັງ? ໂອ້ຍ ມັນບໍ່ແມ່ນນ້ອຍໆ ພີ້. ອີ່ຫຍັງພີ້? ອີ່ຫຍັງພີ້? ກູຄືບໍ່ເຄີຍເຫັນຈັກເທື່ອ ສ່ຳພີ້ຈັ່ງໃດ? ເຈົ້າກໍເວົ້າບໍ່ຮູ້ເລື່ອງເນາະ ເຈົ້າເນາະ. ເວົ້າບໍ່ຮູ້ເລື່ອງອີ່ຫຍັງ? ຄັນຢາກຊັກກໍມາ ບໍ່ຕ້ອງໄປຈ້າງເຂົາ ມາຊິຊັກໃຫ້ ເອົາຖອດອອກ ຊັກທີ່ນີ້ກໍໄດ້. ຈ້າງແມ່ສ່ຽວນັ້ນລະ ລາວເຮັດດີ. ມັນຊິຈ້າງແມ່ສ່ຽວເຮັດດີອີ່ຫຍັງ? ໃຫ້ເຂົາເຮັດໃຫ້ຫຼາຍເທື່ອລະແມ່ນບໍ່? ໃຫ້ເຂົາເຮັດໃຫ້ຫຼາຍເທື່ອລະແມ່ນບໍ່? ບໍ່ ລາວເຮັດດີ ຂ້ອຍເບິ່ງລາວເຮັດແລ້ວ ລາວເຮັດດີ. ລະກູເຮັດບໍ່ດີໝ່ອງໃດ? ມາ ລອງດຽວນີ້ເລີຍ. ບໍ່ ມາແລ້ວ ມາແລ້ວ ພໍ່ສ່ຽວ. ເອີ ນັ້ນ ມາ ມາແລ້ວ ມາ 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 ມາ. ໃຫ້ຂ້ອຍຊັກໝ່ອງໃດລະ? ຮະ? ໃຫ້ຂ້ອຍຊັກໝ່ອງໃດ? ພຸ້ນແລ້ວ ໝ່ອງໜ້າຫ້ອງນ້ຳພຸ້ນຕິ. ບໍ່ຕ້ອງເຮີ້ຍ ເຮົາຊິຊັກເອງ ເຮົາຊິຊັກໃຫ້ມັນເອງ. ເຈົ້າຊິໄປຊັກອີ່ຫຍັງ? ຂ້ອຍເວົ້າກັບລາວໃຫ້ມັນຮູ້ເລື່ອງແລ້ວ. ໝ່ອງນີ້ບໍ່ໄດ້ບໍ່ ພໍ່ສ່ຽວ? ຮະ? ໝ່ອງນີ້ບໍ່ໄດ້ບໍ່? ເຮົາຊິຊັກເອງ ໝໍຊິຊັກເອງ. ໂອ້ຍ ເຖົ້ານີ້ ເຈົ້າຟັງຂ້ອຍແດ່. ຟັງອີ່ຫຍັງ? ຂ້ອຍກໍຊັກໄດ້ເຖົ້າ. ມາ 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 ຂ້ອຍຊິຊັກໃຫ້. ບໍ່ ແມ່ສ່ຽວລາວເອົາເງິນໄປດົນແລ້ວ ຂ້ອຍຈະໃຫ້ລາວມາຊັກໃຫ້ ໃຫ້ລາວພໍໄດ້ຫຼຸດໆໜີ້ກັນແດ່. ໄປ ຟ້າວຫຼຸດໜີ້ ໄປ ຟ້າວໄປຊັກໃຫ້ມັນແລ້ວ. ບໍ່ໄດ້ ເຮົາຊິຊັກເອງໝໍ. ເອົາມາຫຍັງນີ້? ກະຊາກະເຊີເອົາມາຫຍັງນີ້? ເອົ້າ ກໍຊິເອົາມາຊັກຫັ້ນຕົວະ. ກໍຊິໃຫ້ລາວມາຊັກໃຫ້ຕົວະ ເສື້ອຜ້ານັ້ນ. ຊັກຫຍັງ? ຊັກເສື້ອຜ້າ. ຊັກເສື້ອຜ້າ? ເອີ. ຈ້າງສ່ຽວມາຊັກເສື້ອຜ້າ. ລາວຕິດໜີ້ຄ່າເລກຂ້ອຍ ລາວຢືມເງິນຂ້ອຍຊື້ເລກ. ໂຕໄປຖອດຜ້າລາວເຮັດຫຍັງ? ໂຕໄປ ເພາະວ່າແຕ່ລາວເອີ້ນໂຕມາຊັກ ເຮົາກໍເລີຍຊິຊັກໃຫ້ລາວເອງ. ໂອ້ຍ ເຈົ້າຊິໄປຊັກຈັ່ງໃດນີ້? ຍັງເບິ່ງເຄື່ອງຊັກຜ້າມັນຮ້າງເບິດແລ້ວ ມັນເພ. ໂອ້ ເຈົ້າໃຊ້ສ່ຽວມາຊັກເສື້ອຜ້າບໍ່ເຖົ້າ? ເອີ. ເອີ ຂະໜາດຊັກ ຊັກ ເອົາຊັ້ນ ບໍ່ວ່າຕ້ອງ ເອົາຊັ້ນ ຊິເມືອ ຊັກ ຊັ້ນ.